መንበረት ሐያት። ፍንቲት ህሌት ወቲላ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላው ማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ተሸክፈከ ምን መርበይ። እት መንበረት ሐያት ፍንቲት ህሌት ወቲላ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላው ማከይ ሕሳን ስለል ውድት ክል ወሰብ ወሴፋቱ ዲብ ገበይ። ወማከይ ስለል ጭዊት ወጎማት ተሸክፈከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት፣ ወዶል ፈናቴካ በንበነ ገብእ ቀበሊት። ዕረግ ወትከሬታ እድንያ ገበይ ለውሊት፣ ወረክባ እንክሩ ሕብዕት ትቡ ወክሪት ነብር ቀበት መሳጢር ፍንጌ ድሊት ወድሊት። ብዝሕት ዲብ ትተምኔ ሕድት ሐግል ዐቅረታ፣ ወሻም እንዴ ትሴ ፍትት ሐግል ለዘታ። ላይትቀሰመት ምነ አፍ መልጭ ልዕመታ፣ ንየት እኪት ወለሸክ ፈጅር አከይ፣ ስምዐተ ዐገብ ኒበል እግላ ምን ሕዱዱ ለሰሐታ። ዲብ ሐያት ለሀላ ብዙሕ ሐስብ ወየምም ኢኮን ለወድ፣ ምን አድም መስክ ሔዋን ለለምም። ኦሮ ኩባ እንክሩ በኑ ለሐስብ ወየምም እድንየማ፣ ሳጢራ ምን ዳግሙ ኢተምም መስጢር ቀበት፣ ላምስጢር ምን ኢወስክ ኢገምም ምስጢር ቀበት፣ ላምስጢር። ስምዐና ደረብ። እሊ ግሩሽ አስክ አየ ትደንክ ህሌከ? እሊ ከሰኪ እግልዬ ከስስ። አናማ ሰበት ከስቴኒ በስ ጸጎከ። ስሜኒ፣ እንቲ እምበል ሸቅል እትሊ ከብደ ድካን ማ አቴት፣ ሚ ፈግረት፣ መስአለት ግሩሽ ናየ መስለኒ። እኩይ ዴከ። ንዕመ ወለቼ። መርሐባ ይባ። ክመ እግለ ሰኤኪተ እሊ ልቱ ሸቄ ህሌኪ ማል ሰብ ቱ። ማል ሰብ ሄኒ ደም ሰብ። ዳሌ ሄኒ እንደ አምኔኪ እሊ ኩሉ ሽቅሉ ከምሰል ራየት ወለቱ እት ራስኪ ካርዩ የለ። እንቲ ወራየት ሄኒ እብ ሐቴ ዕንዴ ርኤክን። አማነት ሄኒ ንዕመ ጥንዕት ተ። ጠይ አቡኪ ኢትንአሺ። እሊ ሄኒ እትኪ አከይ አማነት እንደ ፈርሀኮ እንደ ኢገብእ፣ ሽቁል ትጃረት ኩለ ዶር መደጋግ ብዶሕ ሰበት ለሐዴ ለአቴት ምፍጋረ እግል ተአምር ብከ። ከኢትንአሺ ንዕመ ወለቼ። እንሻአላህ። ለወለት አስክ አዜ ኢመጽአት እምበል። ቀደም እለ ዐድ ሸፋግ መ በ፣ ወዲርመ ቀደም ሒን እሊ ማጠት ሚ ተ። ራይት ገሌ አሳቤዕ ዋድየት ህሌት፣ ክም ቀዳመ ይህሌት። አዳመ ክም በዲሩ መስል ዲብዬ ይሀለ። ሚ ጀዲደት ረኤኩም ዲበ ሻቂ? ወእንተ ሐቴ ርኢት ዲበ ይህሌኪ? ያ ረቢ እንተ ስተረትነ። ኢተጠልሚ ለአቱኒ፣ አነ እርእየ ወምንኪ ትሰተር፣ አነ ፍርግት ህዬ ይህሌት እምራየት። አቡኪ አማኑት ወለቼ፣ ሽቅልኪ ተርዲ እቱ ወፈድቢ። ሰኒ ህሌኮ። አናመ እለ እንደ አመርኮ፣ ደለ ለሸቄ መክቱብ እተ ዶረ እግል ራየት ትሰልሙ። ሰኒ ህሌኪ ንዕማ፣ ለግሩሽ ምን ዐፈሽ መጽእ። አነ እት ግሩሽ ሌጠ እንዴ ኢገብእ፣ እት ኩሉ ለመምተለካት ተሓፈዚ እብለኪ ህሌኮ። እንሻአላህ ይበ። ከረቢ ልስዴኪ ዐመቶ። አላሁመ አሚን። ዓፌ፣ እለ ግሩሽ ናይ ንዕማ ተ። ምስለ ግሩሸ ለቀዳሚት ክረየ እግለ። ለግሩሽ ዲ ለአከቦተ ርኢ ህሌኮ፣ ለመስጢረ ለሓር የን ኮሆ እግል ልግባእ ትገብእ። እሊ ወቅቱ፣ ሐቴ ከይን ወቅተ። ንዕማ ማለ ወአርወሐተ ኩለ አማነት ተ። ያክበትኮ ራየት። ጀማል፣ ምን አብ ወምን እም፣ ምን ሐው ወምን ሕት፣ ዎሮ በነ ክም ሽንኬባይ ተፍሪረት፣ ሐያት በይን ለፈርደቱ መክሉቅ ቱ። ሀለዮት ራየት ህዬ፣ ጸልዐት ቅያብ እሎም ለትሰፍፍ ሰበት ገብአት ቱ። ራየት እግልዬ ክሉ ተ ለእብል። ህሌኮ ከጂም፣ ዲብ ሐንቴ ረቢ አነ ናይከ አነ። ከበር ክቱብ እግል ልትአመር ያ። ወይን ያ ሐባይብ ያ ሰባሕ አልኬራት። ኦ፣ ገርበ፣ ና ቀደም በል። መርሐባ ከማል ወምስሉ ጀማል ያ። እንኩነ ቅሮ እግልነ ያ፣ ቅሮ፣ ቅሮ። ገርበል፣ ሐቴ ኢትከፌነ ማ። ጀማል፣ እንተ ክሱሰን ጅርሐት ዋዲ ዲብ ህሌከ። እግለ ቀዳሚት እግል ትስፈፍ ላዝም ክትዛበ ምን የሌትከ። አነ እግልከ ወዴኮ ሚ ተ ገርበል? ስምዖ እግል አስመዐኩም። ሄ፣ ምን ክሉ ሱግ መለ እግልነ እግል ተአስመዐ ቱ ወላድ ሀምበል። ምን ብዙሕ መትሃጋይ ብዙሕ ስምዐት ክም ሐይስ ኢተአምር መስለን። ብራቮ ፈላስፈ ዕዩን። አምር ይአምር እግልዬ ለርኤ። ጊስ ሪመነ ዲ። አነ ዕዩን ሐቆ ገብአኮ፣ እንተ ህን ሚ እግል ትግበእ ቱ? ጊስ እንተ መጅኑን። ትርእየ ህሌከ ለዐይነቱ፣ አነ ቆም ምስሉ ለእጃግርን። አነ ደለ እግልዬ። እግል ስኒን ምን ቀደሜከ ለገንሐክወ፣ ጋነ ህሌከ ጀማል። እለ እገ ጋሻይት ተ ገርበል። ወጋሻይት ትግባእ ወዓርባይት ትግባእ፣ እታተ ለህሌት ወታተ ለትበለት። ደሓን፣ ደሓን፣ ደሓን ገርበል። አነ ወእንተ በይንነ ጀልሰት እግል ንውዴ ዲበ ትሰኒ። ምስል እግል ንትገሴ፣ ምስለ ኢትትገሴ። እግል ነትፋየመክም እለ ወላ ተበለነ ገርበል። ሀ ጀማል፣ እባላ? ጠዋሊ። ደሓን፣ ሐቆ ደገምካ፣ አዴነ ኢትሕሳምነ ቦነ ዘማይነ ባጥር። ደሓን፣ እንከ፣ እንከ። ደግ ምስል። አይዋ፣ ሹክራን ያ። ማል ወዓፍየት ዲመ ምስልከ ነብር ኢልምሰለከ። እግል ተአምረ ለብካተ፣ ፈጅር ዐመል እለ ምትሐግል። ንሳል ጥዑም ሐቆ ዐለ እግልከ፣ ምን ተሐመቅ አባይከ ትረክብ። ትዲነ ሄነ ዘርእከ ክም በትክ ኢትትሀመል። ሳልም፣ ህግያከ ትመም ህሌከ። ሄርም። አነ ወእንቱም ምስል እንገይስ ወቀት ክም ሀለ አምሮ። ዮም ንዕመ ምን ተአከረት ምምክን ወሳትረ። ዲብ ቤት ሽቁል ለእግልዬ ትብል ዐለት፣ ዲቡ አከረት ገብእ። አይወ። ሰላም ዐለይኩም። ወዐለይኩም ሰላም። ኪያርኩም ሚ? ግሩም፣ ማሻአላህ። ራየት። መርሐባ። ለዐፍሽ ለአዳሊ ብልካልኮ አዳሌኪ? አይወ፣ አቤ። አቤኒቱ። ራየት። መርሐባ። ተለፎንዬ ሻሕን ካሪ ሰበት ህሌኮ፣ አቡኪ ዳዊት ህዬ እንዳ ለሐዘ ምን ደውል ዲብኪ፣ እተ መለጀት ባክስታዝ ዐለ ሀለ ቤለ። ሰኒ። ደሐን ዋለ። መርሐባ። السلام عليكم. مرحبا، عليكم السلام. صباح الخير. مرحبا، نافع. أخبار مال؟ تمام، الحمد لله. ما شاء الله. ድካን ከፎ ሀለ? ተማም፣ ما شاء الله. ድካን ተረደ ዲብ ተረደ ሀማ ሺር። إن شاء الله، إن شاء الله. ሚ ቲ ዮም አደሮብ ተለፎኑ ደረሰ ግነ ያለ። አሃ፣ ተለፎን እንሰሓት ገለ ምስልዬ ኖስካቱ? ላ፣ ኖስናት። ናስ ማ አመናት ኢኮ ምከሬነ ምን። እለ መልህዮ ደሮብ ሔው መልህዮት ከረባ አክረት አስነ إن شاء الله። إن شاء الله አክረት አሰነ። ከግድም ግን ንርኤክ። ናስ ግድም መጤክም እንገብእ ናፌ ደውል ይብለካ አለ ቢል። ጠዋሊ። መርሐባ ዐለና። መርሐባ። ሻምካቱ ስካብ ላልከልኤኒ። አቡከ ዳውድ ልግባእ። ናየት እሊ። መርሐባ ውጁ። ጃህ እንቲቱ ለበዐልቱ ጊማይ ተአሰሩ። ምድር ለሰዕረቱ ሞዳይ ምስልኪ ትለዘቱ። ዐዱ ቅድረቻ በኒ ጂሚ። እክ እግል እሽራሕ ወላ አፍካር ልውሕደኒ። ምን ደሐደከ? ከፎ መዬከ? ናይ ሊሊት በናተ፣ እትሐለም መዬኮ። ምን ተሐለምከ? ደሐን ምን ቅሩብ እግል እድገሙ እግልኪቱ። አየ ህሌኪ? አካን ሸኦል። አዳም ብጎኪ? አዳም ለባኪ ለመጽአትከ ይመንዕ። አመነ ህዬ? እብ ሸኦል ፋግር እለ። ሰላሙ ዐለይኩም። ወዐለይኩም ሰላም። ከፎ ዐልከ ዓፍየት? መርሐባ፣ እንቱም ከፎ ዐልኩም? ሰላም ወዐልኪ? ተማም፣ ማሻአላህ። አልሐምዱሊላህ። አልሐምዱሊላህ። ኖስኩም ቱ ዮም ምን ተአከርኩም፣ እት ረአስ ጀመናትና ምን አብጠርኩና? ኖሼ ቱ፣ ቴለለ እድንያ እግሉ ኢቀዌኪ ቱ፣ ተሐት ወለዐሉ እልዩ። ንዕመ እኒ ኢመጠት? ቀደም እላ ደባ ሻብብ ይሀላ። መርሐባ፣ መርሐባ። መርሐባ ገርበል። እለን ክልኤ ተመስል፣ ዲበ ምስል እርአየን ወኢተምኔከ ገልበደት፣ ምን ረክም ሐበረን ያ። ሀለ ገርበል፣ እት ጀራይድ ሻዕር ወዴከ መስለኒ። እለ ሽዕር ኢኮን፣ እለ ሀለፈት ልትበለያ። ኢፋልከ ገርበል፣ ሳክም ህሌከ። ደሐን፣ ስኩብመ ፋዜ ሀለ ያ። ኤማ፣ አነ እግል ደሐን ሀዴኮ ክሰደይት ሀጀሮካ። ሚ ተ? ቀድረ ትግበእ። ሰበት ቀዲረ ወእምበልኪ ሰበት ኢትሸቄ። አነ እግልከ ሐሬኮ። እትለ ዐወትኪኒ ምን ገብእ፣ ከም ምርአትኪ ወንየትኪ እብ ግሩሽ እግል እሳዕደኪ። አዜ ልሰልፍ እስምዐ ወሐሬ የቅድረቼ ወዴ። ራየት ወእንቲ ክልኤ መልሂት ወመሻቂት እንትነ። ከም እግል ትበል ሐዜከ ደረብ? ሜጠት ሐቴ ኢትፍሬ። ራየት እግል መስተቅበል ለተምኔኩ አንሰይት። ዮም ገሌ እግል ትበል ተሐዜ ለከ መስለኒ ገርበል። ሚ ቱ? ያ ራየት ያኽ። እለ አነ ወላሂ በይንኪ እግል እርኤኪ እፈቴ። እግልሚ፣ ያ ራየት እንቲ በይንኪ ገርመ ያኽ። በይን ከፎ ገርበል? በይን ምን ረድያ ገርበል? በይን ትብለ ሌከ ከፎተ? ላ ላ ያ ራየት ያኽ። ምነ እክለ መስለ እንዴ ኢገብእ፣ ወእምበል አቡኪ ወለ እግል ልዛበ ለመጽእ ወጠብዐት እግለ ልግበእ ምስለ ምን ርኤኪ፣ ወላሂ ያ ራየት፣ አነ ለኢአምረ እሳት ትትዋለዐ ዲቤ። ወለ እንተ ምስሎም ህሌከ ገርበል? ላ፣ ለሕርያን እምበል ዳሊ ወገርበል ምስል ራየት ነፈር ኢልብጠር በህለት ያ። አማውር ጀዲድ ማጽእ ህለ። ሐራየት ክብትት እንቲ? አነ ክብትት አነ። ጠዋሊ ገርበል ሖይ፣ አምበሌከ ምስል ብዕድ ኢበጥር። ተስለም ያኽ። እለ አነ እብላይ እጊስ መስለኒ ወላሂ። ዮም ጀሪደትመ ምን የደቤ፣ ምን ዐውል ጀሪደት ወለዐል ለገብር ራክብ ህሌከ ያኽ። መርሐባ። ምንከ ሐዜ ለህሌኮ ሰደይት ሄነ ናይመ ራየት ምስል መን ትትገሴ፣ መን ፋቴ፣ ምስል መን ገይስ፣ እብ ሕጭር ለትቤ እንቲ መራቀበት ናይ ራየት ለአ ቱ ሽቅልኪ፣ እት ተለፎን ለአ እግልዬ ተሐብሪ። ክቡድ ኢኮን ዔማ። ራየት ሱግ ከሬት፣ ቤት ዔረት፣ ምስል ነፈር ባጥር ህሌት፣ እብ ተለፎን ለአ ትብሊኒ። ድሕሪ ራየት አመረት ምን ገብእ እግልዬ ምሽክለት። ሙምክን ምን ሽቅልመ እግል ትጥረዘኒ ቀድር። ብዕደት ሐቴ ኢትፍሬ። አነ ወእንቲ መትራካብነ እብ ተለፎን ለአ። እትለ ሸቀለት እለ ዐወትኪኒ ምን ገብእ፣ እተ መጦረ ሆቴክ ኢወዴኮ እግልኪ ምን ኢገብእ፣ ሐሳይ ጸገም አለቡ እግልዬ። እለ ህዬ እግል ክርስ ገብእ እግልኪ ለአይኮ። ላ፣ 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 ደረብ። እለ እግል ክርስ ስር ከፍዬኒ። ኬርክየ ምያል፣ ዮም ዓመት ግንዳይ ሕሙቅ ርቅፍት እለ። እቤ ጠሌ። ዮም አቡክ እንደ መጠይ ለጀጀህነ ሌጠ። እብ ሸቁል ጋይስ እላ ሽርካ። ያኸ። ኦኬ፣ ተማም። ረቢ ለአትምም እግልነ ጀሚዕ። እንሻአላህ። እየ ወክለት ፈንቴ፣ እንሻአላህ ኢትመጽእ። እግል ተአምረ ላኪን ጀሚዕ፣ ኩለ ሰብ ሻማት አሽዋኮም ብዙሕ ቱ። አምር፣ ላኪን መቅጠን ብነ እግሉ። ግሮበት አዳም ምድር ምዶል እንደ ገብአ። ምን ፈረህኪ? ሆይ ፈረህኮ። አንሰይት ጭንጫይት ረአስ መረቅ ግሱይ ተ። አነ ሄኔ እተ መረቅ እግል ኢትትከሬ፣ ሐገ ወሕፈዝ እግል ልግበእ እግልኪ ተ። ሌኮ እግልኪ። እንሻአላህ። ፍራህ፣ እንቲ ቤት ኢራነ እግል አሬኪ ቱ። የለ ትበገሲ። መርሐበ ናይማ። ከፎ አጽበሕከ ደሮብ? ማሻአላህ፣ ተማም። አየ ህሌከ? ሱግ ህሌኮ ናይማ፣ ኖስኪ ቱ? ለመንዳይና ህተ ኦክያር ሱግ ፋግራት ህለ። ሙ መደት ቱ? አዘ ቅሩብ። ስከሙ አማደ ናይማ። እለ ህዬ ደሮብ ስራይ ገሮብ ቱ። አሰረ ጋብእ እግል ህይ። በስ ከቡ ወማቲ፣ እግል አድርየን ተ ደሐን ቱ። የለ መርሐባ። መርሐባ። ሄራር፣ ሄራር፣ ሄራር ሐያት ገልጸ ወደ ኢኮን። እዲነ ጽላላ ለመልሀይነ መስል። በረት ድሌት ጽላል እንወዴ። ሐቆ ጽልመት ዔረት ላኪን ጽላልመ በዴ። እዲነ ህነ ከምሰሉተ። ምርካብ ለቀሼኩም፣ ብዙሕ ረአስኩም ኢትርፍዖኒ። ብሕግላን ጨባብ ለከርፌኩም፣ ኢትሻቀሎኒ፣ ኢትሻቀሎኒ። ብሕማም እት ሕክምነ ካራም ለህሌኩም፣ ኢትህመሞኒ። ብዓፍየትከ ትገንድል ህሌከ፣ ዲመ ናይከ ኢኮን። ወደሐንኩም ኢትብዐታመ ለፈርትኮ። ሰላም ዐለይኩም። ዐለይኩም ሰላም። ዳሌ። መርሐባ ሼክ ያሲን። ኩልኩም። ተማም። ሰላም ወአማን። ማሻአላህ። ወት ማየኩም። አክባርኩም። አድሁይ ሰላም። አልሐምዱሊላህ። ኬር ህሌኩም። ኬፍ ሰሐተክ። ዳሌ። ዮም ላከ ለሰብአየ ጌሰንተ ምን ገሴከ ዲበ። ሰብአ ዘትለ ጋጽከ ኤራያ። ኖስካቱ ምን ሰአልከ ያሲን? ላለ ኖሼቱ። አናመ እብለ እንደ ዐይር እግልከ ምን ርኤኮ አወላድኮ። ተማም፣ ተማም። አናመ እለ ናስ አነ ጻንሐት አነ እበን ምን ሰአላ ወቢስነቱ። ኢደሐናመ እበ ክባቱ ሰአልኮከ። ሰኔ ሌከ ዳሊ፣ ሰኔ ሌከ። ወላይ ምን ሰል ህቱ ላቱ ስነት እብ ስነታ ወሰሬረት ሸዌተታ መሰለ በዲር ሐልፈተ። ላኪን እተ አማን ዶር መጤኒ ዳሊ፣ እምበሌሀመ እኒ የጥበሕ ብነ ወየአምሴ ብነ ለሽፍር። ላዲ ረቢ ገዳካ ዲበ። ነትሃጌከ እምበን ዲኮ ያሲን፣ እሊ ሽፍርዲ ግራሀ እንጋጽ ወግራ መቡ። አክያር ሕቼ፣ ጀማል ፍንቱይ ሻብ ቱ እግልዬ። ሻምኪ ስድስ ሰበት ሐልፋቱ፣ ክል ኸያልኪ ጀማል ገብአ። ከምሰልዬ ኢኮን፣ ቴለል መንበረቱ፣ ሐያቱ ወዝሩፉ ሐቆ ረኤኮ፣ ዝያደት እግል እቅረቦ መሕበር እግል እግባእ እግሉ ጀብሬኒ። ቅዱር ወዳይም ሻም ምን ረሕመት ልትበገስ። አክያር ሕቼ፣ ኩሉ ምስልከ ከምሰል ተምም እግልዬ ሸክ አለብዬ። ረቢ ለአትምም ወለአጠምም እግልነ። እንሻአላህ። ረቢ ሸር ሐሰት ለክልአኒ እንዲኢኮን፣ እለ ራየት ወጀማል ፍንቲት ዕላቀት ለዲቦም እንዲ፣ ምን አሳሰ ለኢትአከድኮት እንዲኢኮን። ወላሂ ያ ናፌዕ ሚ መስለከ፣ እለ አናመ ትሁመ ዐልኮ። ላኪን ተጃረት ወማል ወእድንየ እንዴ ትርኤ ራየት፣ ሕግላን ወአከይ ሓለት መትከላብ መጠዊ። አማንካት ኖሰ ግትአምብሩ ትገብእ ህነ በደሌነት። ለመግየ ተናፌዕ። ለጪፎት እማን በተው ናፌዕ። ያ፣ ኢተአምረነ ወለ ሚ ትቅነ ምን አፍሃተት ከዲቡ። ታትገነ። ለሳካ ረሴን። ምዲር የፈርሃን አናት እድንየ። ሳካ ሳቅ ሐዮት ይመስል። ከማል። እት መንበረት ሐያት ፍንቲት ህሌት ወቲላ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ ሕሳን ስለል ውድት ክል ወሰብ ወሴፋት ዲብ ገበይ ወማከይ ስለል ጭዊት ወጎማት ተሸክፈከ ምን መርበይ። እት መንበረት ሐያት ፍንቲት ህሌት ወቲላ ወድንያ ምን በዲራ ብዙሕ መሳጢራ። እት ሄራር ሐያት ሕሳን ዐላ ወማከይ ሕሳን ስለል ውጢት እግል ወሰብ ወሴፋቱ ዲብ ገበይ ወማከይ ስለል ጭዊት ወጎማት ተሸክፈከ ምን መርበይ። ቅስመት ዶል ጀምዐካ ሰብ ሻም ገብእ መታሊት ወዶል ፈናቴካ በንበነ ገብእ ቀበሊት።